ܡܘܕܝ ܝܘܬܪܢܐ ܐܝܬܠܗ ܒܪܢܫܐ ܐܢ ܩܢܐ ܠܗ ܠܟܠܗ ܕܘܢܝܐ ܘܚܣܪ ܠܗ ܓܢܗ؟ ܐܢܐ ܚܒܪ̈ܢܐ ܡܠܘܦܢ ܝܠܗ ܡܪܢ ܝܫܘܥ ܡܫܝܚܐ، ܠܐ ܝܠܗ ܐܚܟܝ ܩܕ ܩܢܚ ܠܗ ܟܠܗ ܕܘܢܝܐ ܘܚܣܪܚ ܠܗ ܠܓܢܢ. ܒܫܝܢܐ ܒܝܘܟܘܢ ܡܘܚܒ̈ܢ ܓܘ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܡܫܪܝܬܐ، ܐܝܢ ܕܗܕܝܪܚ ܓܗܐ ܐܚܪܬܐ ܓܘ ܗܘܦܪܟܝܐ ܕܢܘܗܕܪܐ. ܒܚܙܝܐ ܝܘܚ ܠܐܢܝ ܥܘܡܪ̈ܢܐ ܕܓܘ ܗܘܦܪܟܝܐ ܕܢܘܗܕܪܐ ܒܡܢܝܢܐ ܪܒܐ ܨܦܝܝ ܩܐ ܫܢ̈ܐ ܐܚܪ̈ܝܐ. ܢܘܗܕܪܐ ܡܠܝܬܐ ܝܠܗ ܒܐܢܫ̈ܐ ܫܪ̈ܫܝܐ، ܗܠܐ ܦܝܫܐ ܝܢܐ ܓܘܗ، ܡܚܙܘܝܐ ܝܢܐ ܐܢܝ ܥܘܡܪ̈ܢܐ ܕܗܘܦܪܟܝܐ ܝܠܗ ܡܪܐ ܚܝܘܬܐ ܒܣܝܡܬܐ. ܥܘܡܪܐ ܕܫܠܝܚ̈ܐ ܦܛܪܘܣ ܘܦܘܠܘܣ ܕܥܕܬܐ ܥܬܝܩܬܐ ܕܡܕܢܚܐ، ܒܚܙܝܐ ܝܘܚ ܠܗ ܒܐܗܐ ܐܣܟܝܡܐ ܓܘܪܐ، ܘܐܝܬܠܗ ܪܒܐ ܥܒܕܘܝܬ̈ܐ ܘܚܘܦܛ̈ܐ ܦܝܫܝ ܡܘܚܝܐ ܓܘܗ، ܘܐܝܬܠܗ ܬܫܥܝܬܐ، ܘܗܪ ܗܕܟ ܟܐ ܥܒܕܝ ܓܘܗ ܠܕܘܟܪܢܐ. ܐܘܐ ܦܘܠܘܣ ܥܛܐܠܗ، ܟܗܢܐ ܕܡܪܥܝܬܐ ܕܢܘܗܕܪܐ، ܒܗܘܝܐ ܝܠܗ ܥܡܢ ܕܡܚܙܐ ܠܢ ܟܠܗ ܐܢܝ ܕܡܘܕܟܪܐ ܠܢ ܕܝܠܗ ܗܘܝܐ ܓܘ ܕܐܗܐ ܥܘܡܪܐ ܡܢ ܪܒܐ ܫܢ̈ܐ. ܒܫܝܢܐ ܒܝܘܟܘܢ ܚܙܝܢ̈ܢ ܓܘ قناة العراقية السريانية ܘܦܠܚ̈ܐ ܕܚܘܪܙܐ ܡܫܪܝܬܐ ܒܕܐܗܐ ܝܘܡܐ ܒܪܝܟܐ ܐܬܐ ܠܘܟܘܢ ܠܡܕܝܢܬܐ ܕܕܗܘܟ ܓܘ ܡܪܥܝܬܐ ܕܦܛܪܘܣ ܘܦܘܠܘܣ ܕܥܕܬܐ ܥܬܝܩܬܐ ܕܡܕܢܚܐ. ܐܢܐ ܝܘܢ ܩܫܐ ܦܘܠܘܣ ܥܛܐܠܗ، ܚܕܡܐ ܕܡܪܥܝܬܐ ܕܕܗܘܟ ܓܘ ܠܐܟܐ ܓܘ ܢܘܗܕܪܐ، ܘܓܘ ܡܬܐ ܕܒܚܬܡܐ ܕܡܪܥܝܬܐ ܕܡܪܝ ܓܝܘܪܓܝܣ ܣܗܕܐ، ܘܓܘ ܡܬܐ ܕܡܘܣܪܝܟܐ ܡܪܥܝܬܐ ܕܡܪܝ ܕܢܝܐܝܠ ܐܣܝܐ، ܘܓܘ ܡܬܐ ܕܒܚܠܘܓܐ ܡܪܥܝܬܐ ܕܡܢܫܡܘܢܝ ܩܕܝܫܬܐ ܘܒܢܘܢ̈ܐ ܕܝܗ. ܐܕܝܘܡ ܐܚܢܝ ܝܘܚ ܠܐܟܐ ܓܘ ܥܕܬܐ ܘܥܘܡܪܐ ܕܦܛܪܘܣ ܘܦܘܠܘܣ، ܕܦܝܫܠܗ ܦܬܝܚܬܐ ܒܝܘܡܐ ܕ11 ܒܝܪܚܐ ܕܐܝܪ ܒܫܢܬܐ ܕ2012، ܒܝܕ ܩܕܝܫܘܬܐ ܡܢܚܐ ܦܛܪܝܪܟܐ ܡܪܝ ܐܕܐ ܬܪܝܢܐ، ܘܟܢܫܐ ܒܪܝܟܐ ܡܢ ܐܦܣܩܘܦ̈ܐ ܘܡܝܛܪܦܘܠܝܛ̈ܐ ܘܟܗܢ̈ܐ ܘܡܫܡܫܢ̈ܐ، ܥܒܕ ܗܘܐ ܠܗܘܢ ܚܕ ܙܝܚܐ ܓܘܪܐ ܡܢ ܕܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ ܕܕܗܘܟ ܘܡܪܥܝܬ̈ܐ ܐܚܪ̈ܢܐ ܕܡܫܘܬܦ ܠܗ ܡܢܝܗܝ ܓܘ ܦܬܚܬܐ ܕܐܝܐ ܡܪܥܝܬܐ. ܦܛܪܘܣ ܘܦܘܠܘܣ ܝܠܗ ܥܕܬܐ، ܕܐܟܝ ܐܡܪܝ، ܝܟܢܬܐ ܩܐ ܥܕܬܐ ܥܬܝܩܬܐ ܕܡܕܢܚܐ ܠܐܟܐ ܓܘ ܡܬܐ ܐܘ ܡܕܝܢܬܐ ܕܢܘܗܕܪܐ. ܘܟܐ ܦܠܚܢ ܠܐܟܐ ܐܢܐ ܡܢ 4 ܫܢ̈ܐ، ܡܢ 2020، ܦܝܫܠܝ ܡܫܘܢܝܐ ܠܐܝܐ ܡܪܥܝܬܐ ܘܟܐ ܚܕܡܢ ܠܐܟܐ ܡܢ ܕܐܪܒܥܐ ܚܡܫܐ ܫܡܫ̈ܐ ܐܝܬܠܝ، ܫܡܫܐ ܐܝܘܢ، ܫܡܫܐ ܡܝܟܠ، ܫܡܫܐ ܡܝܟܠ ܒܪܟܡ، ܫܡܫܐ ܢܝܢܘܣ، ܘܐܝܬ ܗܘܐ ܠܢ ܚܕ ܫܡܫܐ، ܟܐ ܛܠܒܚ ܩܐ ܡܪܝܐ ܐܠܗܐ ܡܢܬܝܬܐ ܩܐܠܗ، ܝܗܘܐ ܫܡܫܐ ܚܡܣ ܕܝܠܗ ܚܝܝܐ ܒܐܢܐ ܝܘܡܢ̈ܐ ܓܘ أردن. ܡܪܥܝܬܢ ܕܠܐܟܐ ܐܝܬܠܢ ܙܘܕܐ ܡܢ 100 ܒܝܬܘܬ̈ܐ، ܡܩܕܫܚ ܩܐܠܝܗܝ ܝܘܡܐ ܕܚܕܒܫܒܐ، ܘܡܩܕܫܚ ܩܐܠܝܗܝ ܒܠܫܢܐ ܥܪܒܝܐ ܝܘܡܐ ܕܥܪܘܒܬܐ ܩܕܡܬܐ. ܠܐܟܐ ܐܝܬܠܢ ܪܒܐ نشاطات ܓܘ ܡܪܥܝܬܐ ܕܝܢ، ܐܝܬܠܢ ܚܕ ܚܘܪܙܐ ܝܠܗ ܦܪܝܫܐ ܩܐ ܒܢܘܢ̈ܐ ܙܥܘܪ̈ܐ ܕܡܪܥܝܬܐ، ܐܘܐ ܟܐ ܗܘܐ ܓܘ ܩܝܛܐ، ܘܪܒܐ ܡܟܬܦܚ ܫܘܠܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ ܐܢܐ ܙܥܘܪ̈ܐ، ܣܒܒ ܝܠܗܝ ܐܢܝ مستقبل ܕܥܬܝܕ ܕܡܪܥܝܬܢ. ܘܐܝܬܠܢ ܚܕ ܚܘܪܙܐ ܩܐ ܥܠܝܡ̈ܐ ܘܥܠܝܡܬ̈ܐ ܕܡܪܥܝܬܢ، ܠܐܟܐ ܝܠܗ ܫܒܝܒܐ ܕܚܕܝܘ، ܕܗܘܦܪܟܝܐ ܕܚܕܝܘ، ܘܠܐܟܐ ܐܝܬܠܢ ܚܘܪܙܐ ܦܪܝܫܐ ܩܐܠܝܗܝ. ܐܝܬܠܢ ܙܘܕܐ ܡܢ 60 ܥܠܝܡ̈ܐ ܘܥܠܝܡܬ̈ܐ ܠܐܟܐ ܓܘ ܡܪܥܝܬܐ ܕܝܢ. ܘܐܝܬܠܢ ܚܕ ܚܘܪܙܐ ܐܠ ܕܣܝܥܬܐ ܕܙܡܪ̈ܐ، ܐܢܝ ܕܝܠܗܝ ܙܘܕܐ ܡܢ 28 ܙܡܪ̈ܝܬܐ، ܐܢܝ ܕܟܠ ܚܕܒܫܒܐ ܘܟܠ ܝܘܡܐ ܕܥܪܘܒܬܐ ܡܙܝܚܝ ܡܢ ܕܩܫܐ ܘܡܫܡܫܢܐ ܪܙܐ ܩܕܝܫܐ ܕܦܝܫܝ ܡܘܩܪܒܐ ܩܘܪܒܢܐ ܩܕܝܫܐ ܡܒܕܠ ܢܦܫܬܐ ܕܡܪܥܝܬܐ. ܘܐܝܬܠܢ ܚܕ ܚܘܪܙܐ ܐܚܪܢܐ ܟܐ ܦܠܚܝ ܒܝܗ ܣܝܥܬܐ ܕܦܠܚ̈ܐ ܕܡܪܥܝܬܐ ܠܐܟܐ، ܐܠ ܕܡܣܟܢ̈ܐ ܘفقيرية، ܟܠ ܝܪܚܐ ܟܐ ܚܙܝ ܣܢܝܩܘܝܬ̈ܐ ܕܝܗܝ ܡܘܕܝ ܝܠܗ، ܘܐܢܝ ܝܐ ܐܡܐ ܡܩܕܡܝ ܩܐܠܝܗܝ مواد غذائية، ܝܐ ܐܡܐ ܡܩܕܡܝ ܕܪܡܢܢ̈ܐ ܩܐܠܝܗܝ، ܐܘ ܐܙܠܚ ܟܣܠܝܗܝ ܥܕܢܐ ܕܗܘܐ ܡܪ̈ܥܐ، ܘܝܗܒܚ ܗܝܪܬܐ ܕܐܢܝ ܗܘܐ ܡܗܘܕܪ̈ܐ ܘܒܣܡܐ ܓܢܝܗܝ ܘܓܢܐ ܕܐܢܝ ܕܝܠܗ ܡܫܘܬܘܦܐ ܡܢ ܕܗܝܪ̈ܝܬܐ ܕܦܝܫܝ ܡܘܩܪܒܐ ܩܐ ܕܐܢܐ ܐܢܫ̈ܐ ܡܣܟܢ̈ܐ. ܓܘ ܡܪܥܝܬܐ ܕܦܛܪܘܣ ܘܦܘܠܘܣ ܐܝܬܠܢ ܪܒܐ نشاطات ܐܠ ܕܩܝܛܐ ܒܦܪܝܫܘܬܐ، ܥܕܢܐ ܕܗܘܐ ܠܢ ܦܠܛܝܬ̈ܐ ܕܚܕܟܡܐ سفرات ܥܒܕܚ ܠܗܝ ܐܠ ܕܝܪ̈ܘܬܐ، ܝܢ ܥܒܕܚ ܪ̈ܙܘܬܐ ܓܘ ܕܝܪ̈ܘܬܐ ܘܥܘܡܪ̈ܢܐ ܐܚܪ̈ܢܐ. ܠܐܟܐ ܓܘ ܡܪܥܝܬܢ ܐܝܬܠܢ ܪܒܐ ܡܢ ܐܢܫ̈ܐ ܟܐ ܦܠܚܝ ܒܕܘܟܢ̈ܐ ܪܚܩܐ، ܠܐ ܡܨܝ ܐܬܝ ܝܘܡܐ ܕܚܕܒܫܒܐ ܐܠ ܕܪܙܐ، ܐܠܐ ܐܚܢܢ ܥܒܕܚ ܪܙܐ ܩܐ ܐܢܐ ܕܐܡܪܚ ܠܗ ܦܠܚ̈ܐ، موظفين، ܡܨܝ ܐܬܝ ܝܘܡܢ̈ܐ ܕܥܪܘܒܬܐ ܘܡܨܝ ܡܫܘܬܦܝ ܡܢܢ ܓܘ ܪܙܐ ܩܕܝܫܐ. ܥܕܬܐ ܕܥܬܝܩܬܐ ܕܡܕܢܚܐ ܡܛܐ ܠܗ ܠܚܕ قناعة ܒܐܢܐ ܝܘܡܢ̈ܐ، ܓܪܓ ܥܕܬܐ ܦܬܚܐ ܬܪ̈ܥܢܐ ܩܐ ܟܠܝܗܝ ܐܢܫ̈ܐ ܕܡܪܥܝܬܐ ܕܡܨܝ ܟܐ ܗܡܙܡܝ ܠܫܢܐ ܕܣܘܪܬ ܝܢ ܠܫܢܐ ܕعربي، ܘܓܘ ܡܩܪܝܬܢ ܟܐ ܡܡܛܚ ܝܘܠܦܢܐ ܕܥܕܬܐ ܐܠ ܕܬܠܬܐ ܠܫܢ̈ܐ، ܓܘ عربي، ܓܘ ܣܘܪܬ، ܓܘ English، ܩܐ ܒܢܘܢ̈ܐ ܘܒܢܬ̈ܐ ܕܝܠܗ ܩܪܝܐ ܡܕܪܫܝܬܐ، ܕܐܟܝ ܐܡܪܝ، ܚܕܟܡܐ ܡܢܝܗܝ ܒܠܫܢܐ English، ܚܕܟܡܐ ܡܢܝܗܝ ܒܠܫܢܐ عربي، ܚܕܟܡܐ ܡܢܝܗܝ ܒܠܫܢܐ ܕܣܘܪܬ. ܡܢ ܗܕܟܐ ܥܕܬܐ ܗܘܠܗ ܡܡܛܘܝܐ ܐܝܐ ܐܓܪܬܐ ܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܢ ܠܐܟܐ ܘܒܡܬܘܬ̈ܐ ܒܦܪܝܫܘܬܐ ܓܘ ܕܗܘܟ، ܩܕ ܡܨܚ ܝܗܒܚ ܚܕ ܛܝܡܐ ܪܒܐ ܓܘܪܐ ܩܐ ܝܘܠܦܢܐ ܡܫܝܚܝܐ ܩܐܠܝܗܝ. ܐܝܬܠܢ ܓܘ ܩܝܛܐ ܥܒܕܚ دورات ܕܠܫܢܐ ܩܐ ܡܫܡܫܢ̈ܐ ܘܩܐ ܚܕܟܡܐ ܝܠܦ̈ܐ ܕܣܝܥܬܐ ܕܙܡܪ̈ܐ، ܐܢܝ ܕܟܐ ܩܪܝ ܣܘܪܬ، ܘܡܨܚ ܐܡܪܚ ܙܘܕܐ ܡܢ 20 ܝܠܘܦ̈ܐ ܦܝܫܠܗܝ، ܝܥܢܝ، ܦܪܝܩܐ ܡܕܪܫܬܐ ܕܣܘܪܬ ܒܐܢܐ ܐܪܒܥ ܫܢ̈ܐ، ܘܡܨܚ ܐܡܪܚ ܐܢܝ ܥܒܕܚ اعتماد ܐܠܝܗܝ ܓܘ ܚܕܡܬܐ ܕܪ̈ܙܘܬܐ ܘܨܠܘܬܐ ܕܗܘܐ ܠܢ ܠܐܟܐ ܓܘ ܡܪܥܝܬܐ. ܥܒܕܚ ܪܒܐ ܙܘܝܚ̈ܐ ܘܕܘܟܪܢܢ̈ܐ. ܐܝܬܠܢ ܚܕ ܐܘܢܐ ܪܒܐ ܓܘܪܐ ܐܠܬܚ، ܐܘܢ ܬܡܐ ܟܐ ܝܬܒܚ ܘܥܒܕܚ ܕܘܟܪܢܐ ܩܐ ܟܠ مناسبة ܕܗܘܐ ܠܢ. ܘܐܝܬܠܢ ܚܕ ܐܘܢܐ، قاعة ܚܕܟܐ ܒܘܫ ܙܥܘܪܬܐ ܝܠܗ ܓܘ ܠܐܟܐ ܡܪܥܝܬܢ، ܐܝܐ ܝܠܗ ܩܐ ܡܠܦܬܐ ܕܝܠ̈ܐ ܙܥܘܪ̈ܐ ܘܚܕܟܡܐ ܚܘܪܙܐ ܕܗܘܐ ܠܢ ܩܐ ܥܠܝܡ̈ܐ ܘܥܠܝܡܬ̈ܐ، ܥܕܢܐ ܕܗܘܐ ܠܗܝ ܒܝܘܡܢ̈ܐ ܕܣܬܘܐ ܬܦܩܝܬ̈ܐ ܓܘ ܕܐܘܐ ܐܘܢܐ. ܐܝܬܠܢ ܠܐܟܐ ܓܘ ܡܪܥܝܬܢ ܚܕ ܡܕܪܫܬܐ، ܐܝܢ ܩܡ ܚܕܟܡܐ ܫܢ̈ܐ ܝܗܘܐ ܐܝܟ روضة ܩܐ نازحين ܕܗܘܐ ܠܗ ܠܐܟܐ ܓܘ ܕܗܘܟ، ܕܝܗ ܗܘܠܢ ܡܦܠܘܚܐ ܐܠܗ ܩܐ نشاطات ܕܡܪܥܝܬܐ. ܐܝܬ ܒܝܗ ܐܫܬܐ صفوف، ܘܐܝܬ ܡܢܗ قاعة ܓܘܪܬܐ، ܘܬܡܐ ܥܒܕܚ ܠܗ نشاط ܕܝܠ̈ܐ ܙܥܘܪ̈ܐ، ܥܕܢܐ ܕܗܘܐ ܠܢ ܬܦܩܝܬ̈ܐ ܕܩܝܛܐ ܠܬܠܬܐ ܝܪ̈ܚܐ ܗܘܚ ܓܘ ܝܘܠܦܢܐ ܡܫܝܚܝܐ ܘܝܘܠܦܢܐ ܕܠܫܢܐ ܕܣܘܪܬ. ܓܘ ܡܪܥܝܬܐ ܕܦܛܪܘܣ ܘܦܘܠܘܣ، ܒܠܟܐ ܗܘ ܕܥܒܪ ܐܠܗ ܒܚܙܐ ܐܝܐ ܟܬܝܒܬܐ ܕܝܠܗ ܟܬܝܒܬܐ ܪܫ ܩܢܟܐ، ܘܡܨܬ ܩܪܬ ܠܗ، ܝܠܗ ܒܐܡܪܐ: ܟܪܘܙܐ ܕܪܘܚܐ ܘܥܡܘܕܐ ܕܢܘܗܪܐ، ܦܛܪܘܣ ܘܦܘܠܘܣ ܗܘܘ ܒܒܪܝܬܐ. ܐܝܐ ܝܠܗ ܡܥܢܝܐ ܕܝܗ: كارزي الروح وعمودي النار، بطرس وبولس كانوا في المسكونة كلها. ܐܝܐ ܦܝܫܠܗ ܫܩܝܠܬܐ ܡܢ ܛܟܣܐ ܕܨܠܘܝܬ̈ܐ، ܩܐ ܕܡܒܝܢܚ ܦܛܪܘܣ ܘܦܘܠܘܣ ܝܠܗܝ ܥܡܘܕܐ ܕܝܘܠܦܢܐ ܡܫܝܚܝܐ ܓܘ ܥܘܡܪ̈ܢܐ ܟܠܗ. ܐܚܢܢ ܐܝܟ ܝܕܥܚ، ܦܛܪܘܣ ܝܠܗ ܐܘܢ ܟܐܦܐ، ܝܠܗ ܐܘܢ الصخرة ܡܫܘܬܐܣ ܠܗ ܐܠܗ ܡܪܢ ܝܫܘܥ ܡܫܝܚܐ ܐܘܐ ܝܘܠܦܢܐ ܡܫܝܚܝܐ. ܘܦܘܠܘܣ ܝܠܗ ܟܪܘܙܐ ܕܪܘܚܐ ܕܐܘܢ ܫܩܠ ܠܗ ܐܓܪܬܐ ܕܐܘܢܓܠܝܘܢ ܘܩܡ ܦܪܣ ܠܗ ܓܘ ܦܢܝܬܐ ܟܠܗ، ܘܐܝܬ ܗܘܐ ܠܗ ܬܠܡܝ̈ܕܐ، ܘܐܝܬ ܗܘܐ ܠܗ ܪܒܐ ܐܓܪ̈ܝܬܐ، ܘܗܠ ܐܕܝܘܡ ܐܚܢܢ ܓܘ ܨܠܘܬܐ ܟܐ ܩܪܚ ܡܢ ܕܐܢܐ ܐܓܪ̈ܝܬܐ ܕܡܪܝ ܦܘܠܘܣ. ܦܛܪܘܣ ܘܦܘܠܘܣ ܦܝܫܠܗ ܡܘܬܒܬܐ ܐܝܐ ܥܘܡܪܐ ܚܘܬ ܫܡܐ ܕܝܗܝ، ܝܠܗ ܕܐܟܝ ܐܡܪܝ، ܡܫܘܬܐܣܬܐ ܐܠ ܕܝܘܠܦܢܐ ܡܫܝܚܝܐ ܒܝܕ ܐܢܐ ܬܪܝ ܩܕܝܫ̈ܐ. ܐܚܢܢ ܟܬܒܐ ܩܕܝܫܐ ܝܠܗ دستور ܕܚܝܘܬܢ ܓܘ ܗܝܡܢܘܬܐ، ܘܕܠܐ ܟܬܒܐ ܩܕܝܫܐ ܠܐ ܡܨܚ ܡܡܛܚ ܠܗ ܐܓܪܬܐ ܕܗܝܡܢܘܬܐ ܕܝܢ. ܘܐܝܟ ܥܕܬܐ ܥܬܝܩܬܐ ܕܡܕܢܚܐ ܓܘ عقيدة ܕܝܢ، ܟܬܒܐ ܩܕܝܫܐ ܝܠܗ ܐܘܢ ܐܝܟ ܢܘܗܪܐ ܕܨܠܐ ܡܢ ܫܡܝܐ ܓܘ ܠܒܐ ܕܡܗܝܡܢܐ ܘܦܐܫ ܡܗܘܡܢܐ ܓܘ ܐܪܙܐ ܩܕܝܫܐ. ܕܐܟܝ ܕܝܕܥܚ، ܥܕܬܐ ܥܬܝܩܬܐ ܕܡܕܢܚܐ ܐܝܬ ܠܗ ܫܒܥܐ ܪ̈ܙܘܬܐ. ܘܐܢܐ ܫܒܥܐ ܪ̈ܙܘܬܐ ܦܝܫܝ ܡܦܘܠܐ ܒܝܕ ܩܫܝܫ̈ܐ ܕܐܝܬ ܦܠܚܝ ܓܘ ܡܪܥܝܬܐ، ܟܗܢܘܬܐ، ܡܥܡܘܕܝܬܐ، ܡܫܚܐ ܕܡܫܝܚܘܬܐ، ܪܫܡܐ ܕܨܠܝܒܐ ܩܕܝܫܐ، ܘܐܝܬܠܢ ܡܫܚܐ ܕܡܫܝܚܘܬܐ ܐܘܢ ܕܝܗܒܠ ܙܝܬܐ ܩܐ ܟܪ̈ܝܗܐ، ܩܐ ܡܫܚܝܬܐ ܕܗܘܐ ܓܘ ܨܠܘܬܐ. ܪܙܐ ܩܕܝܫܐ ܕܦܝܫܝ ܗܘܝ ܠܗ ܒܝܕ ܪܙܐ ܕܩܘܪܒܢܐ ܩܕܝܫܐ، ܘܡܢܗ ܐܝܬܠܢ ܚܕ ܪܙܐ ܐܚܪܢܐ ܐܡܪܚ ܠܗ ܪܙܐ ܕܬܝܒܘܬܐ. ܐܢܐ ܪ̈ܙܐ ܫܒܥܐ ܕܥܕܬܐ ܩܕܝܫܬܐ ܝܠܗ ܐܝܟ ܐܡܪܚ ܚܕ محور ܕܗܝܡܢܘܬܐ ܕܝܢ ܓܘ ܦܠܚܬܢ ܘܓܘ ܡܡܛܝܬܐ ܕܩܪܝܬܐ ܕܐܘܢܓܠܝܘܢ ܩܐ ܡܗܝܡܢ̈ܐ. ܐܡܪܚ ܠܗ ܚܝܘܬܐ ܕܪ̈ܙܐ، الحياة الأسرارية. ܐܚܢܢ ܥܕܢܐ ܕܚܝܚ ܓܘ ܕܐܢܐ ܪ̈ܙܐ، ܡܨܚ ܡܡܛܚ ܝܘܠܦܢܐ ܡܫܝܚܝܐ ܩܐ ܟܠ ܡܗܝܡܢܐ ܓܘ ܡܪܥܝܬܐ ܕܝܢ، ܐܢ ܗܘܐ ܙܥܘܪܐ ܝܢ ܐܢ ܗܘܐ ܓܘܪܐ. ܐܝܬܠܢ ܪܫܡܐ ܕܨܠܝܒܐ ܩܕܝܫܐ ܕܝܠܗ ܒܦܪܝܫܘܬܐ ܚܕ ܡܢܕܝ ܦܪܝܫܐ ܘخاص ܓܘ ܥܕܬܐ ܕܡܕܢܚܐ. ܨܠܝܒܐ ܕܡܪܢ ܓܘ ܦܠܓܐ ܝܠܗ ܡܪܢ ܝܫܘܥ ܡܫܝܚܐ، ܐܪܒܥܐ ܐܘܢܓܠܣܛ̈ܐ ܝܠܗ ܠܕܦܢܬܐ ܕܝܗ، ܡܢ ܠܥܠ ܘܠܬܚܬ ܘܝܡܝܢܐ ܘܣܡܠܐ، ܒܚܙܝܬܘܢ ܐܝܬܢ ܐܢܐ دوائر، ܐܢܝ ܕܝܠܗ ܫܠܝܚ̈ܐ ܐܘܢܓܠܣܛ̈ܐ ܘܫܠܝܚ̈ܐ ܕܡܪܢ ܝܫܘܥ ܡܫܝܚܐ 12. ܥܕܬܐ ܕܡܕܢܚܐ ܥܕܢܐ ܕܦܝܫܠܗ ܪܫܡܐ ܕܨܠܝܒܐ ܩܕܝܫܐ ܐܝܟ ܪܙܐ ܡܢ ܪ̈ܙܘܬܐ ܕܝܗ، ܦܝܫܠܗ ܡܘܪܡܐ ܪܫ ܥܘܡܪ̈ܢܐ ܡܢ ܕܪܐ ܩܕܡܝܐ ܕܗܝܡܢܘܬܐ، ܐܦ ܐܢ ܐܝܬ ܗܘܐ ܩܛܠܐ، ܐܦ ܐܢ ܐܝܬ ܗܘܐ ܠܢ ܪܒܐ ܣܗܕ̈ܐ، ܘܡܢ ܗܕܟܐ ܥܕܬܐ ܕܡܕܢܚܐ ܐܡܪܝ ܠܗ ܥܕܬܐ ܕܣܗܕ̈ܐ. ܣܒܒ ܡܢ ܝܘܡܐ ܩܕܡܝܐ ܕܡܘܪܡ ܠܗܘܢ ܒܒܘ̈ܬܢ ܘܣܒܘ̈ܬܢ ܓܘ ܗܝܡܢܘܬܐ ܐܘܐ ܪܫܡܐ ܕܨܠܝܒܐ، ܦܝܫܠܗܘܢ ܩܛܝܠܐ ܒܕܠ ܐܘܐ ܨܠܝܒܐ. ܘܕܐܟܝ ܕܐܡܝܪܗ ܡܪܢ، ܗܘ ܕܒܥܐ ܬܒܥ ܠܝ، ܓܪܓ ܫܩܠ ܠܗ ܨܠܝܒܐ ܘܕܪܐ ܠܗ ܠܚܨܗ، ܘܟܠ ܝܘܡ ܐܬܐ ܒܬܪܝ. ܡܢ ܗܘ ܝܘܡܐ ܗܠ ܐܕܝܘܡ ܝܘܡܐ، ܐܚܢܢ ܐܘܐ ܨܠܝܒܐ، ܐܦܢ ܗܘܐ ܨܠܝܒܐ ܕܣܗܕܘܬܐ، ܝܠܗ ܠܚܨܢ، ܣܒܒ ܝܠܗ ܐܘܢ ܨܠܝܒܐ ܕܦܘܪܩܢܢ ܡܢ ܕܐܢܐ ܚܝ̈ܐ ܩܕ ܐܙܠܚ ܠܚܝ̈ܐ ܐܒܕܝܢܝ̈ܐ. ܐܝܬܠܢ ܠܐܟܐ ܓܘ ܡܪܥܝܬܐ ܕܦܛܪܘܣ ܘܦܘܠܘܣ ܚܕ ܚܘܪܙܐ ܪܒܐ ܐܢܢܩܝܐ ܝܠܗ. ܩܕܡ ܥܐܕܐ ܕܒܝܠܕܐ ܩܕܝܫܐ، ܡܡܛܚ ܟܬܝܬܐ، دعوات، ܠܟܠ ܡܪܥܝܬܐ ܕܕܗܘܟ ܘܚܕܟܡܐ ܡܬܘܬ̈ܐ ܕܝܠܗ ܩܘܪܒܐ ܕܕܗܘܟ. ܟܠ ܚܘܪܙܐ ܕܗܘܐ ܠܢ ܓܘ ܥܐܕܐ ܕܒܝܠܕܐ، ܐܬܝ ܣܝܥܬܬܐ ܕܙܡܪ̈ܐ ܕܐܢܐ ܡܪܥܝܬܐ ܠܐܟܐ، ܘܥܒܕܚ ܚܕ ܬܦܩܬܐ ܪܒܐ ܒܣܝܡܬܐ ܕܐܡܪܚ ܠܗ ܕܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ. ܐܘܐ ܚܘܪܙܐ ܩܒܠܚ، ܐܡܪܚ ܣܘܓܝܬ̈ܐ ܘܥܘܢܝܬ̈ܐ ܛܟܣܝ̈ܐ ܥܬܝܩ̈ܐ، ܘܡܨܝ ܐܢܝ ܥܒܕܝ ܚܕ ܥܘܢܝܬܐ، ܚܕ ܣܘܓܝܬܐ ܚܕܬܐ، ܐܢ ܗܘܐ ܒܠܫܢܐ ܕܣܘܪܬ، ܐܢ ܗܘܐ ܒܠܫܢܐ ܕܥܪܒܝ، English، ܡܘܕܝ ܠܫܢܐ ܕܗܘܐ، ܩܕ ܡܨܝ ܐܢܝ ܡܝܕܥܝ ܠܢ ܡܘܕܝ ܝܠܗ ܦܠܚܐ ܐܦ ܐܢܝ ܓܘ ܡܪܥܝܬܐ ܕܝܗܝ. ܣܝܥܬܐ ܕܙܡܪ̈ܐ ܕܝܢ ܠܐܟܐ ܓܘ ܡܪܥܝܬܐ ܕܕܗܘܟ ܪܒܐ ܟܐ ܦܠܚܝ ܐܠ ܕܗܘ ܝܘܡܐ ܒܪܝܟܐ، ܘܡܩܪܒܝ ܠܢ ܪܒܐ ܥܘܢܝܬ̈ܐ ܒܣܝܡ̈ܐ ܘܛܝܡܢ̈ܐ ܐܠ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ. ܫܟܝܪܐ ܡܪܝܐ ܐܠܗܐ، ܥܕܬ̈ܐ ܕܐܬܝ ܡܢܢ، ܐܢ ܗܘܐ ܐܪܡܢܝ̈ܐ، ܐܢ ܗܘܐ ܐܪܬܘܕܘܟܣܝ̈ܐ ܣܘܪܝܝ̈ܐ، ܐܢ ܗܘܐ ܐܚܘܢܘ̈ܬܢ ܡܢ ܟܠ ܡܪܥܝܬܐ، ܟܐ ܐܬܝ ܘܡܩܪܒܝ ܠܢ ܣܘܓܝܬ̈ܐ، ܟܐ ܪܒܐ ܚܡܠܝ ܘܡܨܠܝ ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܢ ܕܗܘܐ ܡܫܘܬܦܐ ܠܐܟܐ. ܘܒܠܟܐ ܐܦ ܐܚܬܘܢ ܥܒܝܕܝܬܘܢ مشاركة ܘܫܘܬܦܘܬܐ ܡܢܢ ܥܕܢܐ ܕܐܚܬܘܢ ܡܨܘܪܝܬܘܢ ܐܘܐ ܚܘܪܙܐ ܘܡܩܪܒܝܬܘܢ ܠܗ ܩܐ ܟܠ ܥܠܡܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܣܝܥܬܐ ܕܙܡܪ̈ܐ، ܐܝܬܠܢ ܚܕ ܡܫܬܐܠܢ̈ܐ ܐܠܝܗܝ، ܐܢܝ ܟܐ ܦܠܚܝ ܡܢܝܗܝ، ܟܐ ܬܦܩܝ ܚܕ ܓܗܬܐ ܝܢ ܬܪܝ ܓܗܬܐ ܓܘ ܫܒܬܐ ܠܐܟܐ ܓܘ ܡܪܥܝܬܐ. ܘܕܐܟܝ ܕܝܕܥܚ، ܦܠܚܐ ܕmusic ܒܥܝܐ ܝܠܗ ܚܕܟܡܐ ܟܟܚܐ، ܠܐ ܝܠܗ ܚܕ ܡܢܕܝ ܣܢܝܐ ܩܕ ܡܡܛܬ ܚܕ ܐܓܪܬܐ ܩܐ ܡܪܥܝܬܐ ܒܣܢܝܘܬܐ، ܒܥܝܐ ܝܠܗ تدريب، ܒܥܝܐ ܝܠܗ ܟܟܚܐ، ܒܥܝܐ ܝܠܗ ܐܙܠܐ ܘܐܬܝܐ، ܘܒܥܝܐ ܝܠܗ ܫܡܥܐ ܕܡܢܕܝܢ̈ܐ ܕܗܘܐ ܐܢܫ̈ܐ ܐܚܪ̈ܢܐ ܥܒܝܕܐ ܐܠܗ ܡܩܕܡ ܡܢܢ. ܣܒܒ ܐܚܢܢ ܝܠܦܚ ܘܝܠܦܚ ܡܢ ܐܚܪ̈ܢܐ ܘܡܘܠܦܚ ܩܐ ܐܚܪ̈ܢܐ ܕܐܢܝ ܕܗܘܐ ܐܬܝ ܡܒܬܪ ܡܢܢ. ܕܢܚܘܪܘܢ ܒܗ ܒܠܚܡܐ ܘܚܡܪܐ، ܕܠܐ ܗܘ ܚܙܝܬ ܥܠ ܦܬܘܪܐ. ܥܛܝܦܝ ܒܪܩܐ ܐܢ ܚܙܢ ܠܗ ܝܩܕܝܢ ܡܢܗ ܗܢܓܐ، ܘܥܦܪܐ ܫܝܛܐ ܓܠܝܐ ܢܦܐ ܘܟܕ ܐܟܠ ܠܗ. ܐܡܝܢ. ܐܝܟ ܕܐܡܝܪܝ ܩܐܠܘܟܘܢ، ܐܢܐ ܟܐ ܚܕܡܢ ܒܐܪܒܥܐ ܡܪ̈ܥܝܬܐ ܠܐܟܐ ܓܘ ܡܬܘܬܐ ܘܡܕܝܢܬܐ ܕܢܘܗܕܪܐ. ܥܕܢܐ ܕܗܘܐ ܠܝ ܚܕܡܬܐ ܠܐܟܐ، ܐܟܝܕ ܐܝܬܠܝ ܣܝܥܬܐ ܐܢܝ ܡܬܓܒܪܝ ܟܠ ܡܢܕܝ ܠܐܟܐ. ܘܐܝܬܠܝ ܣܝܥܬܐ ܐܚܪܢܐ ܟܐ ܦܠܚܝ ܓܘ ܡܬܐ ܕܒܚܬܡܐ ܘܡܬܐ ܕܡܘܣܪܝܟܐ، ܘܐܝܬܠܢ ܓܘ ܡܬܐ ܕܒܚܠܘܓܐ ܚܕܟܡܐ ܐܢܫ̈ܐ ܘܒܝܬܘܬ̈ܐ ܬܡܐ، ܐܦ ܐܢܝ ܗܘ ܡܬܘܓܒܪ ܫܘܠܝܗܝ. ܐܢ ܗܘܐ ܠܗ ܚܕ ܣܢܝܩܘܬܐ ܐܠܝ ܓܘ ܡܬܘܬܐ، ܐܢܝ ܡܚܒܪܝ ܠܝ ܘܐܙܠܢ ܬܡܐ ܓܠܕܐ ܩܕ ܡܟܡܠܢ ܚܕܡܬܐ ܕܝܢ. ܠܐ ܝܠܗ ܒܣ ܠܐܟܐ ܐܝܬܠܢ ܐܝܐ ܥܣܩܘܬܐ ܓܘ ܚܕܡܬܐ ܕܝܢ. ܪܒܐ ܡܪ̈ܥܝܬܐ ܠܐܟܐ ܘܐܝܬܠܝ ܪܒܐ ܚܒܪ̈ܢܐ ܡܢ ܥܕܬܬ̈ܐ ܐܚܪ̈ܢܐ ܟܐ ܐܡܪܝ ܠܝ ܟܗܢܐ، ܐܝܬܠܢ ܐܝܐ ܥܣܩܘܬܐ ܓܘ ܐܙܠܬܐ ܘܐܬܝܬܐ، ܣܒܒ ܟܠ ܩܫܐ ܗܘܠܗ ܫܩܝܠܐ ܬܠܬܐ ܐܪܒܥܐ ܡܪ̈ܥܝܬܐ ܗܘܠܗ ܚܕܡܐ ܒܝܗܝ. ܛܠܒܐ ܡܢ ܡܪܝܐ ܐܠܗܐ ܩܕ ܡܫܕܪܢ ܓܘܢܩ̈ܐ ܗܘܐ ܦܠܚ̈ܐ ܟܫܝܪ̈ܐ ܩܕ ܩܒܠܝ ܠܗ ܟܗܢܘܬܐ ܐܝܟ ܪܙܐ ܩܕܝܫܐ، ܘܐܦ ܐܢܝ ܡܨܝ ܡܩܪܒܝ ܠܗ ܓܢܝܗܝ ܩܐ ܚܕܡܬܐ ܕܪܙܐ ܩܕܝܫܐ. ܡܪ̈ܥܝܬܢ ܠܐܟܐ، ܐܢ ܗܘܐ ܠܢ ܡܕܐ، ܐܢ ܗܘܐ ܠܢ ܚܕ ܒܘܪܟܐ، ܐܢ ܗܘܐ ܠܢ ܚܕ ܚܕܡܬܐ، ܐܢ ܓܘ ܕܗܘܟ، ܐܢ ܓܘ ܒܚܬܡܐ، ܓܘ ܡܘܣܪܝܟܐ ܘܒܚܠܘܓܐ، ܡܨܢ ܐܡܪܢܟ ܐܝܬܠܢ ܪܒܐ ܡܫܡܫܢ̈ܐ ܡܗܝܪܝ ܠܝ ܓܘ ܚܕܡܬܐ ܕܝܝ، ܒܣ ܟܠ ܐܘܐ ܡܢܕܝ ܒܥܝܐ ܝܠܗ تنسيق، ܒܥܝܐ ܝܠܗ ܡܚܒܘܪܐ، ܒܥܝܐ ܝܠܗ ܡܬܓܒܘܪܐ ܩܒܠ ܥܕܢܐ. ܘܗܕܟܐ ܡܨܢ ܐܡܪܢܟ، ܐܢ ܚܕܡܬܢ ܠܐ 100% ܗܘܠܗ ܡܛܝܐ ܩܐܠܝܗܝ، ܐܠܐ ܗܘ ܡܢܕܝ ܕܡܨܚ ܥܒܕܚ ܠܗ، ܠܐ ܡܩܨܪܚ ܒܝܗ. ܘܡܢ ܝܘܡܐ ܩܕܡܝܐ، ܪܫܐ ܕܗܘܦܪܟܝܐ ܕܝܢ، ܐܠܗܐ ܢܛܪ ܚܣܝܘܬܐ ܕܡܪܝ ܫܡܥܘܢ ܕܢܝܐܝܠ، ܐܡܝܪܗ ܩܐܠܝ، ܪܒܝ، ܟܟܚܐ ܪܒܐ ܝܠܗ، ܡܪܥܝܬܐ ܪܚܩܐ ܝܠܗ ܡܢ ܕܚܕܕܐ، ܒܥܝܐ ܠܗ ܚܕܟܐ صبر، ܒܥܝܐ ܠܗ ܚܕܟܐ ܚܝܠܐ، ܩܕ ܡܨܬ ܐܬܝ ܡܬܓܒܪܬ ܠܗ ܟܠܗ ܚܕܡܬܐ ܕܐܢܐ ܡܪܥܝܬܐ. ܗܘ ܝܘܡܐ، ܐܕܝܘܡ ܡܨܚ ܐܡܪܚ ܗܡܙܡܬܐ ܕܡܪܝ ܫܡܥܘܢ ܕܢܝܐܝܠ ܝܗܘܐ ܚܕ ܡܢܕܝ ܕܘܙܘܬܐ، ܝܥܢܝ ܕܘܙ ܝܠܗ ܒܐܡܪܐ، ܒܣ ܫܟܝܪܐ ܡܪܝܐ ܐܠܗܐ ܗܠ ܐܝܐ ܥܕܢܐ ܐܚܢܢ ܡܨܚ ܐܡܪܚ ܠܐ ܡܩܨܪܚ ܓܘ ܚܕܡܬܐ ܕܝܢ، ܘܐܝܟܐ ܕܗܘܝܐ ܚܕܡܬܐ ܒܐܙܠܚ ܒܪܢܫܐ ܕܝܢ. ܐܝܬܠܢ ܕܘܟܪܢܐ ܕܦܛܪܘܣ ܘܦܘܠܘܣ، ܐܘܢ ܕܝܠܗ ܢܦܠܐ ܒܝܪܚܐ ܩܕܡܝܐ ܡܢ ܫܢܬܐ، 27، ܘܥܒܕܚ ܪܒܐ ܡܙܝܚܚ ܕܘܟܪܢܢ̈ܐ، ܐܝܟ ܡܢ ܫܡܘܢܝ، ܕܘܟܪܢܐ ܕܡܪܝ ܐܕܐ، ܩܡ ܚܕܟܡܐ ܝܘܡܢ̈ܐ ܥܒܕ ܠܢ ܕܘܟܪܢܐ ܕܣܪܟܝܣ ܘܒܟܘܣ، ܐܝܬܠܢ ܕܘܟܪܢܢ̈ܐ ܪܒܐ ܐܢܫ̈ܐ ܡܗܝܡܢܝ ܒܡܪܝ ܙܝܥܐ ܘܡܩܝܡܚ ܠܗ ܐܘܐ ܕܘܟܪܢܐ. ܐܠܐ ܕܘܟܪܢܐ ܓܘܪܐ ܕܡܪܥܝܬܢ ܠܐܟܐ ܓܘ ܦܛܪܘܣ ܘܦܘܠܘܣ ܝܠܗ ܕܘܟܪܢܐ ܕܐܢܝ ܬܪܝ ܩܕܝܫ̈ܐ. ܒܗܘ ܝܘܡܐ ܥܒܕܚ ܪܙܐ ܩܕܝܫܐ، ܘܒܬܪ ܡܢܗ ܗܘܐ ܠܢ ܚܕ ܕܘܟܪܢܐ ܓܘ ܐܘܢܐ ܓܘܪܐ، ܡܫܘܬܦܝ ܡܪ̈ܥܝܬܐ ܐܚܪ̈ܢܐ ܡܢܢ ܒܗܘ ܕܘܟܪܢܐ، ܘܡܢ ܕܡܢܗ ܥܒܕܚ ܚܕ ܫܘܩܐ ܕܥܘܕܪܢܐ ܩܐ ܥܠܝܡ̈ܐ ܘܥܠܝܡ̈ܬܐ ܕܡܪܥܝܬܢ ܘܡܪ̈ܥܝܬܐ ܐܚܪ̈ܢܐ، ܐܢܝ ܕܡܫܘܬܦܝ ܒܫܘܠܐ ܕܐܝܕܐ، ܐܡܪܚ ܠܗ أعمال يدوية، ܐܢܝ ܕܡܬܝ ܫܘܠܝܗܝ ܘܩܐ ܡܩܪܒܝ ܠܗ ܩܐ ܡܪܥܝܬܐ ܕܦܛܪܘܣ ܘܦܘܠܘܣ، ܘܐܢܐ ܐܬܝܬܐ ܕܐܬܐ ܠܢ ܡܢ ܙܘܙ̈ܐ ܘܡܢ ܗܝܪ̈ܝܬܐ، ܝܗܒܚ ܠܗ ܩܐ ܚܕܟܡܐ ܡܣܟܢ̈ܐ ܘܚܕܟܡܐ ܐܪ̈ܡܠܝܬܐ، ܘܐܢܐ ܕܝܠܗ ܣܢܝܩ̈ܐ ܓܘ ܡܪܥܝܬܢ ܘܕܘܟܢ̈ܐ ܐܚܪ̈ܢܐ. ܕܐܟܝ ܕܐܡܝܪܝ ܩܐܠܟ، ܐܢܐ ܝܘܢ ܩܫܐ ܦܘܠܘܣ ܥܛܐܠܗ، ܝܕܝܥܐ ܝܘܢ ܒܫܡܐ ܕܣܡܝܪ ܥܛܐܠܗ، ܩܪܐ ܠܝ ܓܘ ܒܝܬ ܨܘܒܐ ܕܒܒܠ، كلية بابل ܕفلسفة ولاهوت، ܘܦܝܫ ܠܝ ܦܪܝܩܐ ܩܪܝܬܐ ܕܝܝ ܒܫܢܬܐ ܕ2012. ܒܬܪ ܡܢܗ ܦܝܫ ܠܝ ܣܝܡܐ ܩܐ ܥܕܬܐ ܕܣܘܪܝܝܐ ܩܬܘܠܝܩܝܐ ܒܫܢܬܐ ܕ2012، ܘܚܕܡ ܠܝ ܓܘ ܡܬܐ ܕܒܓܕܝܕܐ، ܘܚܕܡ ܠܝ ܓܘ ܡܬܐ ܕܥܢܟܒܐ، ܘܚܕܡ ܠܢ ܠܐܟܐ ܓܘ نزوح، ܓܘ ܕܗܘܟ، ܘܒܬܪ ܡܢܗ ܦܝܫ ܠܝ ܡܫܘܢܝܐ ܠܥܕܬܐ ܥܬܝܩܬܐ ܕܡܕܢܚܐ ܒ2020. ܡܩܕܡ ܐܢܐ ܩܪܝܬܐ، ܩܪܝܐ ܝܘܢ ܗܘܐ ܓܘ ܪܒܢܘܬܐ ܗܘܪܡܙܕܝܬܐ ܐܢܛܘܢܝܬܐ ܓܘ ܐܠܩܘܫ ܘܓܘ ܒܓܕܕ، ܐܝܟ ܪܒܢ ܦܝܫ ܠܝ تقريبا ܙܘܕܐ ܡܢ 6 ܫܢ̈ܐ ܡܢ ܕܐܢܐ ܪ̈ܒܢܐ. ܬܡܐ ܝܠܦ ܠܢ ܛܟܣܐ، ܝܠܦ ܠܢ ܠܫܢܐ ܕܣܘܪܬ، ܝܠܦ ܠܢ ܩܢܘܢܐ ܕܪ̈ܒܢܐ، ܐܝܟ ܩܢܘܢܐ ܕܡܪܝ ܐܢܛܘܢܝܘܣ ܓܒܪܐ، ܘܒܬܪ ܡܢܗ ܦܝܫ ܠܢ ܩܪܝܐ ܓܘ كلية بابل، ܘܒܬܪ ܡܐ ܕܦܪܩ ܠܝ ܦܝܫ ܠܝ ܟܗܢܐ. ܡܢ 2020 ܗܘܠܝ ܠܐܟܐ ܓܘ ܡܪܥܝܬܐ ܕܦܛܪܘܣ ܘܦܘܠܘܣ، ܟܐ ܚܕܡܢ ܐܢܐ ܡܪ̈ܥܝܬܐ ܕܐܢܐ ܡܬܘܬ̈ܐ ܘܡܕܝܢܬܐ ܕܕܗܘܟ، ܘܟܐ ܦܠܚܢ ܡܢܗ ܫܘܠܐ ܕܥܘܢܝܬܐ ܘܣܘܓܝܬܐ، ܐܘܢ ܕܝܠܗ ܫܘܠܐ ܕܡܘܣܝܩܐ، ܝܢ ܐܡܪܚ ܠܗ ترانيم روحية، ܘܐܝܬ ܠܝ ܪܒܐ ܡܫܘܬܦܝܬ̈ܐ ܓܘ مهرجانات ܘܠܘܡܕܐ، ܐܢ ܠܐܟܐ ܓܘ ܐܬܪܐ ܝܢ ܐܬܪ̈ܘܬܐ ܐܚܪ̈ܢܐ ܐܝܟ ܕܗܘܐ ܣܢܝܩܐ. ܠܫܢܐ ܕܣܘܪܬ، ܝܢ ܠܫܢܐ ܥܪܒܝܐ، ܓܘ ܡܘܣܝܩܐ، ܡܨܚ ܐܡܪܚ ܝܠܗ ܚܕ ܫܘܠܐ ܪܒܐ ܓܘܪܐ بالنسبة ܐܠܝ، ܘܒܝܗ ܐܢܐ ܡܡܛܢ ܐܓܪܬܐ ܕܗܝܡܢܘܬܐ ܩܐ ܪܒܐ ܐܢܫ̈ܐ ܕܦܝܫܠܗ ܡܣܘܦܝܬܐ ܩܐܠܢ. ܐܕܝܘܡ ܝܘܡܐ ܐܝܟ ܣܝܥܬܐ ܕܙܡܪ̈ܐ ܕܐܝܬ ܠܝ ܠܐܟܐ، ܡܨܢ ܐܡܪܢܟ ܝܘܢ ܐܢܐ ܡܫܬܐܠܢܐ ܩܕܡܝܐ ܩܐܠܝܗܝ، ܘܝܟܠܢ ܡܢܝܗܝ ܥܕܢܐ ܕܗܘܐ ܠܗܝ ܝܘܠܦܢܐ. ܥܕܬܐ ܩܕܝܫܬܐ ܥܒܕܐ اعتماد ܐܠ ܣܘܓܝܬܐ، ܐܝܟ ܥܒܕܐ اعتماد ܐܠ ܕܩܪܝܬܐ. ܝܠܗ ܐܓܪܬܐ، ܐܝܟ ܐܡܪܚ، ܟܡܝܠܬܐ ܒܚܕܕܐ ܥܕܢܐ ܕܦܐܫ ܡܘܩܪܒܐ ܛܟܣܐ ܠܝܬܘܪܓܝܐ ܒܐܝܐ طريقة. ܫܟܝܪܐ ܡܪܝܐ ܐܠܗܐ، ܡܒܬܪ ܕܐܝܐ مسيرة ܡܨܚ ܐܡܪܚ ܡܫܘܪܐ ܠܗ ܡܢ ܫܢܬܐ ܕ2000 ܗܠ ܐܕܝܘܡ ܐܢܐ 25 ܫܢ̈ܐ، ܡܨܢ ܐܡܪܢ ܡܢ ܪܒܢܘܬܐ، ܝܠܗ ܥܕܢܐ ܕܝܢ ܗܘܐ ܩܪܝܐ، ܗܠ ܝܘܡܐ ܕܦܝܫ ܠܝ ܟܗܢܐ، ܡܨܢ ܐܡܪܢܟ، ܫܟܝܪܐ ܡܪܝܐ ܐܠܗܐ، ܐܠܗܐ ܡܘܢܬܐ ܠܗ ܡܢܢ، ܘܝܘܚ ܚܕ ܦܠܚܐ ܓܘ ܡܪܥܝܬܐ ܕܡܪܝܐ، ܩܕ ܡܡܛܚ ܐܢܐ ܪܙܐ ܘܡܡܛܚ ܐܘܐ ܝܘܠܦܢܐ ܕܡܡܛܐ ܦܘܪܩܢܐ ܩܐ ܟܠ ܢܦܫܐ. ܐܢ ܐܡܪܚ ܫܡܫ̈ܐ ܕܝܢ ܒܐܢܐ ܝܘܡܢ̈ܐ ܪܒܐ ܒܨܘܪܐ ܝܠܗ ܡܢܝܢܐ ܕܝܗܝ، ܐܦ ܟܗܢ̈ܐ ܪܒܐ ܒܨܘܪܐ ܝܠܗ ܡܢܝܢܐ ܕܝܗܝ. ܬܓܒܪܬܐ ܕܫܡܫܘܬܐ ܒܥܝܐ ܠܗ ܪܒܐ ܟܟܚܐ، ܒܥܝܐ ܠܗ ܩܪܝܐ، ܝܘܠܦܢܐ، ܠܫܢܐ ܕܣܘܪܬ ܝܕܥ ܠܗ ܪܒܐ ܬܙܐ، ܘܒܥܝܐ ܠܗ ܚܕܟܡܐ ܩܠܐ ܗܘܐ ܒܣܝܡܐ ܩܕ ܥܒܕ ܐܢܐ ܩܠܐ ܕܥܘܡܪܐ ܡܡܛܐ ܠܗ ܩܐ ܐܢܫ̈ܐ ܕܫܡܥܝ ܠܗ، ܘܡܨܠܐ ܡܢ خلال ܕܐܘܐ ܩܠܐ ܕܗܘܐ ܡܡܛܘܝܐ ܒܝܗ. ܪܒܐ ܡܢ ܫܡܫ̈ܐ ܕܡܪܥܝܬܢ ܐܝܟ ܒܝܬܘܝ̈ܬܐ ܕܦܝܫ ܠܗ ܦܠܝܛܐ ܡܢ ܕܐܘܐ ܐܬܪܐ ܡܢ ܫܢܬܐ ܕ2003، 2010، 2014، ܥܕܢܐ ܕܐܬܐ ܠܗ داعش، ܪܒܐ مؤثر ܐܠ ܕܡܢܝܢܐ ܕܫܡܫ̈ܐ. ܒܠܟܐ ܕܝܗ ܓܘ ܡܪܥܝܬܐ ܕܒܕܪ ܒܚܙܚ ܥܘܡܪ̈ܢܐ ܗܘܠܗ ܡܠܝܐ ܡܢ ܫܡܫ̈ܐ. ܐܢܐ ܝܗܘܐ ܕܡܪܥܝܬܢ ܠܐܟܐ ܓܘ ܡܬܘ̈ܬܢ ܘܓܘ ܡܕܝܢܬ̈ܢ. ܐܕܝܘܡ ܣܢܝܩܐ ܝܘܚ ܒܐܢܐ دورات ܕܝܘܚ ܥܒܕܐ ܕܠܫܢܐ ܘܝܘܠܦܢܐ ܛܟܣܝܐ، ܩܕ ܡܩܝܡܚ ܫܡܫ̈ܐ ܚܕܬ̈ܐ، ܘܫܟܝܪܐ ܡܪܝܐ ܐܠܗܐ. ܥܕܢܐ ܕܝܠܗ ܐܬܝܐ ܐܢܐ ܫܡܫ̈ܐ ܙܥܘܪ̈ܐ، ܚܕܟܡܐ ܡܢܝܗܝ ܡܨܘܬܝ ܠܫܢܐ ܒܘܫ ܨܦܝܝ ܡܢ ܟܗܢܐ، ܣܒܒ ܝܠܗ ܩܪܝܐ ܓܘ ܡܕܪܫܝܬܐ، ܘܝܠܝܦܐ ܝܠܗ ܪܒܐ ܡܢܕܝܢ̈ܐ ܓܘ ܠܫܢܐ. ܣܢܝܩܐ ܝܢܐ ܝܘܠܦܢܐ ܥܕܬܢܝܐ، ܩܕ ܡܡܛܚ ܠܗ ܩܐܠܝܗܝ ܩܠܐ ܕܥܘܡܪܐ ܘܩܠܐ ܕܨܠܘܬܐ ܩܕ ܦܝܫܝ ܝܠܝܦܐ. ܐܠܐ ܡܢܕܝ أساسي ܓܘ ܕܐܘܐ ܚܕܡܬܐ ܝܠܗ ܫܡܫܐ ܥܕܢܐ ܕܗܘ ܡܓܒܐ ܩܐ ܓܢܗ ܐܝܐ ܐܘܪܚܐ ܕܒܥܐ ܠܗ ܗܘܐ ܓܘ ܥܘܡܪܐ. ܐܢ ܐܢܝ ܠܐ ܒܥܝ، ܠܐ ܡܨܐ ܩܫܐ ܐܡܪ ܩܐ ܒܪܢܫܐ ܗܝܘ ܐܬܝ ܦܘܫ ܫܡܫܐ. ܗܘ ܡܩܪܘܒ ܠܗ ܓܢܗ ܩܐ ܚܕܡܬܐ. ܘܒܚܝܠܐ ܕܐܠܗܐ ܒܐܢܐ ܝܘܡܢ̈ܐ ܝܢ ܫܢ̈ܐ ܕܝܠܗ ܐܬܝܐ، ܒܗܘܐ ܠܢ ܙܘܕܐ ܡܢ ܫܡܫ̈ܐ ܕܝܠܗ ܐܝܬܠܢ ܕܝܗ. ܠܐܟܐ ܓܘ ܡܪܥܝܬܐ ܕܦܛܪܘܣ ܘܦܘܠܘܣ ܡܢ ܥܕܢܐ ܕܐܬܐ ܠܝ ܐܢܐ، ܦܝܫ ܠܗ ܣܝܡܐ ܫܡܫܐ ܠܢܕܝ ܦܛܪܘܣ ܘܫܡܫܐ ܕܘܝܕ. ܫܡܫܐ ܠܢܕܝ ܝܠܗ ܫܡܫܐ ܐܘܢܓܠܝܐ ܘܝܚܕܡ ܓܘ ܡܪܥܝܬܐ ܕܦܢܝܬܐ ܕܢܗܠܐ. ܘܫܟܝܪܐ ܡܪܝܐ ܐܠܗܐ ܫܡܫܐ ܕܘܝܕ، ܗܘ ܕܝܠܗ ܩܫܝܫܐ ܕܘܝܕ ܬܒܘܪ، ܘܕܝܠܗ ܚܕܡܐ ܕܝܗ ܘܩܪܝܐ ܓܘ ܥܢܟܒܐ، ܐܝܬܠܢ ܡܪܥܝܬܐ ܓܘܪܬܐ ܓܘ ܥܢܟܒܐ، ܝܠܗ ܦܠܚܐ ܬܡܐ ܘܝܚܕܡܐ ܐܠܝܗܝ. ܫܟܝܪܐ ܡܪܝܐ ܐܠܗܐ ܗܘ ܫܡܫܐ ܦܝܫ ܠܗ ܟܗܢܐ، ܘܒܠܟܐ ܫܡܫܐ ܠܢܕܝ ܝܘܡܐ ܡܢ ܝܘܡܢ̈ܐ ܐܦ ܗܘ ܒܩܪܐ ܘܦܐܫ ܟܗܢܐ. ܬܪܝ ܫܡܫ̈ܐ ܦܝܫ ܠܗ ܣܝܡܐ ܒܐܝܐ ܡܪܥܝܬܐ. ܘܕܝܗ ܐܝܬܠܢ ܒܠܟܐ ܒܓܘ ܕܐܘܐ ܩܝܛܐ ܡܨܚ ܡܩܪܒܚ ܬܠܬܐ ܫܡܫ̈ܐ ܡܢ ܕܐܢܐ ܝܠ̈ܐ ܙܥܘܪ̈ܐ، ܐܢ ܗܘܐ ܠܗ ܚܕ ܣܝܡܝܕܐ ܕܗܘܦܕܝܩܢܐ ܩܐܠܝܗܝ، ܐܝܟ ܕܪܓܐ ܩܕܡܝܐ، ܒܬܪ ܡܐ ܕܝܠܦܝ ܒܚܕ 5 ܫܢ̈ܐ ܐܘ 4 ܫܢ̈ܐ، ܡܨܚ ܡܩܪܒܚ ܠܗܝ ܐܠ ܕܚܕܡܬܐ ܕܫܡܫܘܬܐ ܕܐܘܢܓܠܝܐ ܗܘܐ، ܩܕ ܡܨܝ ܐܦ ܐܢܝ ܥܒܪܝ ܡܢܢ ܠܪ̈ܙܘܬܐ ܘܡܩܪܒܝ ܪܙܐ ܩܕܝܫܐ ܕܩܘܪܒܢܐ ܘܕܡܐ ܝܩܝܪܐ ܕܡܪܢ ܝܫܘܥ ܡܫܝܚܐ. ܡܘܚܒ̈ܢ، ܚܙܐ ܠܢ ܘܫܡܥ ܠܢ ܡܢ ܥܘܡܪܐ ܕܡܪܝ ܦܛܪܘܣ ܘܦܘܠܘܣ ܕܥܕܬܐ ܥܬܝܩܬܐ ܕܡܕܢܚܐ ܠܐܢܝ ܚܘܦܛ̈ܐ ܘܛܟܣ̈ܐ ܕܦܝܫܝ ܥܒܝܕܐ ܓܘ ܕܐܗܐ ܥܘܡܪܐ ܒܢܘܗܕܪܐ. ܗܠܒܬ ܐܗܐ ܟܠܗ ܝܗܘܐ ܡܢ ܚܘܪܙܐ ܕܡܫܪܝܬܐ. ܐܝܢܐ ܒܬ ܗܘܐ ܠܢ ܬܦܩܝܬ̈ܐ ܐܚܪ̈ܢܐ ܘܚܠܩܝܬ̈ܐ ܚܕܬ̈ܐ. ܗܠ ܗܝ ܥܕܢܐ ܩܒܠܘܢ ܚܘܒܢ، ܦܘܫܘܢ ܒܫܝܢܐ.